တပည့်တော်၏အမိမှာစန်တာသိန်း၏အသက်84နှစ်ဖြစ်ပါသည်။အမေရိကန်နယူးယောက်မှာနေပါသည်။ဓမ္မစကြာသုတ်တံကိုပြုရတဲ့အတွက်အလွန်သမားပဲဝမ်းမြောက်ပါတယ်။ကိုယ်လေးယူပါတယ်။ဓမ္မစကြာမင်းတို့မိတပည့်တော်နတ်ပင်ဖြင့်အလုံးကိုနတ်မြောက်ကိုပြိပ်ပါမည်ဖေဟာ။တမနာစကမာလေးသူအထရာကင်ဆာတူဒေဝတာတာရာမမုနီရာဇတာဒုနန္တုတကမောက်ကရံဓမ္မစက္ကပုဒ္ဓနာဆိုတာဓမ္မဟူသောစက်သမဟုတ်ဘိန်းကိုလဲစေခြင်းလှည့်ခြင်းလို့အဓိပ္ပာယ်ရပါတယ်ဓမ္မစက္ကပုဒ္ဓနာကိုပင်မြန်မာတို့ကဓမ္မစကြာလို့လည်းခေါ်ကြပါတယ်ဒီနေရာမှာသတိပဋ္ဌာန်၄ပါးဘုဇင်ခုနှစ်ပါးမဂ္ဂင်၈ပါးပရိစ္ဆသမုပ္ပါစရလိုက်နာကျင့်သုံးစရာတရားတွေကိုဓမ္မလို့ခေါ်ပါတယ်ရှင်တော်ဗုဒ္ဓသည်ဗောဓိဉာဏ်ကိုရသဖြင့်ဖျားအဖြစ်သို့ရောက်ပြီးနှစ်လကအကြာမှာဤဓမ္မစက္ကပုဒ္ဓနာသုတ်တံတရားဥဒေသနာကိုပင်စဝက်ကြီးယဟန်၅ပါးတို့အားဟောကြားခဲ့ပါတယ်ဒီသုတ်တံမှာအစွန်းတရားနှစ်ပါးကိုပယ်စွန့်၍အလေအလတ်လမ်းစဉ်ဟူသောမဂ္ဂင်၈ပါးကျင့်စဉ်ကိုကျင့်သုံးရန်နှင့်ယင်းသို့ကျင့်သုံးပါကတစ္ဆာ၄ပါးကိုထိုးထွင်းသိမြင်ခြင်းဒုက္ခညံ့ရာသို့ရောက်ကြောင်းကိုဟောတော်မူပါသည်တစ္ဆာညာကိစ္စညာကတ္တညာဟူသောအပြန်သုံးပါးအချင်းရာ၁၂ပါးနှင့်တကွအမှန်၄ချက်တရားနှင့်ကိုသိမြင်တော်မူတဲ့အတွက်ကြောင့်ဘုဒ္ဓဖျားလို့ဝန်ခံတော်မူခြင်းဖြစ်ကြောင်းကိုလေဤသုတ်တမမြတ်ဗုဒ္ဓကရှင်းလင်းစွာမိန့်ကြားတော်မူခဲ့ပါတယ်။သို့ပါသောကြောင့်ဓမ္မစကြာသုတ်တကိုယံခွင့်ပြုပါဖျား။နမောတတဘဂဝါတောအရဟတောသမ္မာသမ္ဗုဒ္ဓတ။နမောတတဘဂဝါတောအရဟတောသမ္မာသမ္ဗုဒ္ဓတ္တံနမောတတ္တဘဂဝါတောအရဟတောသမ္မာသမ္ဗုဒ္ဓတ္တံဘေကုဏပိယသဝေကိနာဣတိပတနာနာမကေမိဂတာယေဓမ္မပရံယန္တနိဗ္ဗာနပပကံသဟံပတိနာမကေနမဟာဗြဟ္မေနရာဇိတောသတုသစ္စာပကံတင်တောလောကနာတောအရိတိနန္ဒီရံတပ္ပတိဝေဟိတပ္ပတပ္ပရိသာရကံတပ္ပလောကဟိတထာယဓမ္မစကံပနာမဟိဧဝမေတုတံဧကံတမယဗဂဝါပါရဏတိယံဝိဟာရတိဣတိပတနေမိဂဒာယေတထာခောဗဂဝါပိသဝေကိယေဘေကုအာမန္တေတိကျွေမေဘေကိုယေအန္တာပပစီတေနနတ်သေးဝိတ္တပါကတမေတွင်ယောစာယံကာမေတုကာမတုခလိကာနုယောကောဟိနောကာမောပောဓောဇဏိကောအနာရိယောအနတ္တတာဟိတောယောစာယံအထကိလမထာနုယောကောဒုက္ခအနာရိယောအနတ္တတာဟိတောဣတိခောပိကဝေဥပအန္တေအနုပကမမြင့်စီမာပฏิပဒာတထာဂတိနာအဘိသံဗုဒ္ဓါစေကုကရဏီညာနာကရဏီ
Ubatamaya, Abhinaya, Dambonaya, Nibbanaya, Dhamvadati. Kadama sada begwe mizima padipada tathagarena abhidhamboda sankhu karaninya nagarani ubhadamaya abhinaya dhamboraya nibbanaya Deyatina Tamadeti Tamadingabo Tamawasa Tamakambando Tamazivo Tamawayamo Tamadani Tamadamadi Ayankota Begawe Mizima Padipada Tathagadena Abhinaboda Sekhu karaninya nagarani upadamaya abhinaya tamodaya nibbanaya tamvadati idam kobana begoe dukkham ariya tissam sadibhi dukkha sarabhi dukkha pyaribhi dukkho maranambhi dukkham Api yehi tambayogo doko, pi yehi webiyogo doko, yampiesa na labadi dambi doka, tankeje na biensubarane kanda doka. Idan kobana bekowe, doka ria desam, yayantana bono baviga, nandi raga dhagada, Tatra abhinandini deyatidam kamatana bhavatana vibhavatana idam kobana begoe dukkha nirodha ariya tissam yo tataye vatanaya atida viraga nirodho sago prinidego modi analayo Idam kobana begwe dukkha nirodha gamini padipada ariya tissam ayameva ariyo adingigo mego deyatidam tamadeti tamadingabo tamavasa tamakamando tamazivo tamavayamo tamadri tamadamadi Ida dokan ariya tisanti me begwe bobe anano dode tu dame tu sekong udapari nyana udapari pinya udapari weza udapari aloko udapari Dankho panidang doga ariya tisang prinyayanti me bekawe pobe nano dode do dame do sekong urabari nyana urabari penya urabari weza urabari aloko urabari Dankho panidang Dokkha ariya tissam priññādhāti me bhikkhavē bobe anano dode do dhamme do sekhaṁ urabhāri ñāṇaṁ urabhāri piññā urabhāri weza urabhāri aloko urabhāri ina dokkha tamudiyam ariya tissanti me Bhikkhave, bobe anano dode do dhamme do sekhaṁ urabhāri ñāṇa urabhāri piññā urabhāri weza urabhāri aloko urabhāri dankho panidaṁ dukkha tamudiyaṁ
ရိယသစ္စဘာဟာတပန်တိမေမေကဝေမောဘေအနာနုဒုတ်တေသူဓမ္မေသူစေကုံဥရပါရိညာနံဥရပါရိပညာဥရပါရိဝိဇာဥရပါရိအလောကောဥရပါရိတံခောပဏိဒံဒုက္ခသမုဒယအရိယသစ္စာပဟိနန္တိမေဘိကဝေပုပ္ပေနနုဒုတေသူဓမ္မေတုစေခုံဥရပါရိညာနာဥရပါရိပညာဥရပါရိဝိဇာဥရပါရိအလောကောဥရပါရိဣဒံဒုက္ခနိရောဓံအရိယသစ္စာတိမေဘိကဝေပုပ္ပေအနန္တုတေသူဓမ္မေတုစေခုံဥရပါရိညာနာဥရပါရိပညာဥရပါရိဝိဇာဥရပါရိအလောကောဥရပါရိတံခောပဏိတံဒုက္ခနိရောဓံအရိယသစ္စာသစ္စိကာတပန္တိမေပိတ်ကဝေပုပ္ပေအနန္တုတ္တေသူဓမ္မေတုစေခုံဥရပါရိညာနံဥရပါရိပညာဥရပါရိဝိဇာဥရပါရိအလောကောဥရပါရိတံခောပဏိတံဒုက္ခနိရောဓံအရိယသစ္စာသစ္စိကာတန္တိမေဘိကဝေပုပ္ပေအနန္တုတ္တေသူဓမ္မေတုစေခုံဥရပါရိညာနာဥရပါရိပညာဥရပါရိဝိဇာဥရပါရိအလောကောဥရပါရိဣဒံဒုက္ခနိရောဓဂာမိတိပရိပရာအရိယသစ္စန္တိမေဘေကဝေပုပ္ပေအနန္တုတ္တေသူဓမ္မေတုစေကုံဥရပါရိညာနံဥရပါရိပညာဥရပါရိဝိဇာဥရပါရိအလောကောဥရပါရိတံခောပဏိတံဒုက္ခနိရောဓဂာမိတိပရိပရာအရိယသစ္စာဘာဝေတပန္တိမေပိတ်ကဝေပုပ္ပေအနန္တုတ္တေသူဓမ္မေတုစေခုံဥရပါရိညာနံဥရပါရိပညာဥရပါရိဝိဇာဥရပါရိအလောကောဥရပါရိတံခောပဏိတံဒုက္ခနိရောဓဂာမိတိပฏิပဒါအရိယသစ္စာပါဝိတံတိမေပိကဝေပုပ္ပေအနန္တုတ္တေသူဓမ္မေတုစေကုံဥရပါရိညာနံဥရပါရိပညာဥရပါရိဝိဇာဥရပါရိအလောကောဥရပါရိယာဝကေဝင်စမေပိတ်ကဝေဣမေတုသတုတုအရိယာတစ္ဆေတုဧဝံတိပရိဗုဒ္ဓံရာရဒကာရံယထာဘူရံညာနာတတနံနာတဝိတုတံဩတိနေဝတမဟာဘေကဝေတဒေဝကေလောကေတမာရကေတဗြဟ္မကေသတမနဗြဟ္မဏိယပဇာယတဒေဝမနုဿာယအနုတရံတမသမောဒိအဘိတံဗုဒ္ဓောတိပစ္စညာတိယတောစာခောမေဘေကဝေဣမေတုသတုတုအရိယသစ္စေတုဧဝံတိပရိဝတ္တံဒွါရတကာရယထာဘူတံညာနာတတနံသူဝိတုတံဟောတိအထာဟံပိကဝေတဒေဝကေလောကေတမာရကေတဗြဟ္မကေတတမနဗြဟ္မဏိယပဇာယတဒေဝမနုဿာယအနုတရံတမဟာတဘောတိအဘိတံဗုဒ္ဓောတိပစ္စညာတိညာနိစ္စပနမေတ္တနာဥရပါရိအကုပ္ပါမေဝိမု ക്തി
အယမန္တိမာဇာတိနတ္တိဒါနိပုဏ္ဏဘဝောတိဣဒမဝောစဘဂဝါအတ္တမနာပိစဝေကိယပေကုဘဂဝါတောပါတိတံအဘိနံဒုံတိဣမတမေစပနာဝေယကရဏတမေပညာမနိအာရတမန္တောကောတင်ဇတဝိရဇံဝိဒမလံဓမ္မစကောဥရပါတိယံကိစေတမှုရိယံဓမ္မံတပရံနိရောဓဓမ္မံတိပဝတိတေသပနဘဂဝါတာဓမ္မစကေဘုံမာဒေဝသရမနုဿဝေတုဧတံဘဂဝါတာပါရဏတိယံဣတိပတနေမိဂဒာယေအနုတ္တရံဓမ္မစက္ကံပုတိတံအပ္ပိဝတိယံတမနေနဝါဗြဟ္မနေနဝါဒေဝေနဝါမာရေနဝါပရမုနာဝါကိနာစီဝါလောကသမိန်တိဘုံမာနာဒေဝနာတရံသုတ်တော်စတုမဟာရာဇိကာဒေဝတရမနုဿဝေတုဧတံဘဂဝါတာပါရဏတိယဣတိပတနေမိဂဒာယေအနုတ္တရံဓမ္မစက္ကံဝတ္တိတံအပ္ပိဝတ္တိယံတမနေနဝါဗြဟ္မနေနဝါဒေဝေနဝါမာရေနဝါပရမုနာဝါကိနာစီဝါလောကသမိန်တိသဒုမဟာရာဇိကာနံဒေဝနာတရံသုတ်တော်တာရိန္တာဒေဝတရမနုဿဝေတုဧတံဘဂဝါတာဗရဏတိယဣတိပတနေမိဂဒာယေအနုတ္တရံဓမ္မစက္ကံပုတိတံအပ္ပိဝတ္တိယသမနေနဝါဗြဟ္မနေနဝါဒေဝေနဝါမာရေနဝါပရမုနာဝါကိနာစီဝါလောကသမိန်တိဒါဝိန္ဒနာဒေဝနာတရံသုတ်တော်ယာမာဒေဝတရမနုဿဝေတုဧတံဘဂဝါတာဗရဏတိယဣတိပတနေမိဂဒာယေအနုဒရံဓမ္မစက္ကံပုတိတံအပ္ပိဝတ္တိယံတမနေနဝါဗြဟ္မနေနဝါဒေဝေနဝါမာရေနဝါပရမုနာဝါကိနာစီဝါလောကသမိန်တိယာမနာဒေဝနာတရံသုတ်တော်ဒုတိတာဒေဝတရမနုဿဝေတုဧတံဘဂဝါတာဗရဏတိယဣတိပတနေမိဂဒာယေအနုတ္တရံဓမ္မစက္ကံပုတိတံအပ္ပိဝတ္တိယံတမနေနဝါဗြဟ္မနေနဝါဒေဝေနဝါမာရေနဝါပရမုနာဝါကိနာစီဝါလောကသမိန်တိဒုတိဒါနံဒေဝနာတရံသုတ်တော်နေမာနာတိဒေဝတရမနုဿဝေတုဧတံဘဂဝါတာဗရဏတိယဣတိပတနေမိဂဒာယေအနုတ္တရံဓမ္မစက္ကံပုတိတံအပ္ပိဝတ္တိယံတမနေနဝါဗြဟ္မနေနဝါဒေဝေနဝါပါရေနဝါပရမုနာဝါကိနာစီဝါလောကသမိန်တိနေမနာဒီနံဒေဝနာတရံသုတ်တော်ပရနိမိတဝတ္တဝတ္တိဒေဝတရမနုဿဝေတုဧတံဘဂဝါတာဗရဏတိယဣတိပတနေမိဂဒာယေအနုဒရံဓမ္မစက္ကံပုတိတံအပ္ပိဝတ္တိယံတမနေနဝါဗြဟ္မနေနဝါဒေဝေနဝါမာရေနဝါပရမုနာဝါကိနာစီဝါလောကသမိန်တိ
pranimida vadavudinan devana taranto dva deva taramanodha edam bhagavata bharanidhyam idi badane vigaraye anodran dhamma sekam vadidam abdi vadiyam tamane na wa brahmane na wa deve na wa mahare na wa Tena muo tena yawa brahma loka tado abogesi. Ayensa dadadhati loka dadu tangambi tambakambi tambawedi. Apamanosa ularo ovato loke padura hoti adegamba devana devanubhavanti. Athako bhagava Ima udana udaneti inyati vajabo kondenjo inyati vajabo kondenjoti idihiren ayatamado kondenyata inyati kondenyo tueva namahoti athako ayatama inyati kondenyo deida damo pada damo vidida damo Priyogala Dhammo, Teina Visi Keso, Vigaragarankaro, Vedarezabhado, Abhyabhyasyo, Tadu Dadane, Bhagavantam Eda Davosa, Labheya Bande, Bhagavato Tandike, Babesam, Labheya Ubatapa Dandi, Ehi Begudi Bhagava Avosa, Tokato Dhammo, Sarabhyama Sriyam Dhamma Dukkata Anda Kriyayati Tavatata Ayatamato Upatabhata Hoti Dhamma Sangha Buddha Thubtam Nedhitam Tadu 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 Yedu Diyan Abhidhan Annamyagu Mya Bibi Pyambuvami Bhiyan Idda Vatasa Amehi Dhammadam Punya tamaram tabe deva numoradu taba tamba di tadiya dana dadadu taraya tila rakadu tabara bhavana virada hotu kisadu devada gada alume amya yuro mujava gumota Along Jajadamia, amya, Yuromu Java, Along Jajadamia, amya, Yuromu Java. Dadu, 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 dadu.